ເປັນຄຣີມໂຕນີ້ບໍ່? ທຸກຄົນໃສ່ບໍ່ໄດ້ຕົວນີ້ບໍ່? ໄປບວງສວງສາຂາບັນທັດທອງຄົບຮອບ 1 ປີ ທີ່ຈິງຄົບຮອບຕັ້ງແຕ່ວັນທີ 11 ມົກກະລາທີ່ຜ່ານມາ ແຕ່ວ່າເຮົາປິດທຸກວັນພຸດໄງ ເຮົາເລີຍບວງສວງວັນພຸດ ເພື່ອໃຫ້ສະດວກ. ຕອນນີ້ 6 ໂມງເຄິ່ງ. ກ່ອນອອກໄປເຊົ້າມື້ນີ້ ຊອບພີດຂໍເຕີມພະລັງງານດ້ວຍນ້ອງກາແຟຊອບພີດ. ຢາກຈະບອກວ່າໂຕນີ້ກິນຊຸມື້ຊຸມື້. ຄຣີມໂຕນີ້ບໍ່? ທຸກຄົນໃສ່ບໍ່ໄດ້ຕົວນີ້ບໍ່? ບໍ່ໃຫ້ຫຼວມກະຄົງລະຈ້າ ເບິ່ງຈາກສະພາບຕອນນັ້ນ. ແລ້ວຊິມາຈົ່ມວ່າເຈົ້າຂອງກາງເກງຫຼວມ. ແຕ່ງໂຕແລ້ວ ແລ້ວເຮົາກະຕຽມໂຕອອກໄປຮ້ານໄກ່ຍົກຄົກສາຂາບັນທັດທອງເລີຍຈ້າ. ລະຫວ່າງທາງນີ້ກະເອີ້ນວ່າເປັນການເບີນອີກຢ່າງໜຶ່ງເລີຍເດ້ທຸກຄົນ ເພື່ອຮອດຮ້ານນະ. ວ່າໄປແລ້ວເວລາກະຜ່ານໄປໄວຄືກັນ ແປັບໆກະຄົບຮອບ 1 ປີຂອງໄກ່ຍົກຄົກບັນທັດທອງແລ້ວ. ພູມໃຈແທນຊອບພີດຫຼາຍໆຈ້າ ທີ່ຂະຫຍາຍຮ້ານໄດ້ມາຫຼາຍປານນີ້ ຄ່ອຍໆເຕີບໂຕໃນເສັ້ນທາງທີ່ເຈົ້າຂອງມັກ. ອີກຢ່າງໜຶ່ງ ຄັນບໍ່ມີລູກຄ້າກະບໍ່ມີຊອບພີດໃນມື້ນີ້. ຂໍຂອບໃຈລູກຄ້າທຸກຄົນເລີຍເດີ ທີ່ເອັນດູ ແລະ ຊັບພອດຊອບພີດ. ເປົ້າໝາຍຕໍ່ໄປຂອງປີ 2026 ຂອງຊອບພີດ ກະຄືຢາກຂະຫຍາຍຮ້ານໄກ່ຍົກຄົກໄປໃຫ້ທົ່ວປະເທດໄທເລີຍ. ຢາກໃຫ້ລູກຄ້າທຸກຄົນໄດ້ແຊບໄດ້ນົວ. ພີ່ນ້ອງທາງພາກໃດຖ້າຢູ່ກະອົດໃຈລໍແປັບໜຶ່ງນະຈ້າ. ດຽວສາຂານ້ອງໃໝ່ນີ້ກຳລັງຈະເກີດແນ່ນອນ. ຂໍໃຫ້ໄກ່ຍົກຄົກເຮັງໆປັງໆແບບນີ້ໄປຕະຫຼອດນະຈ້າ.